हेलो डियर स्टूडेंट मु सत्य सार तुम स्वागत जनाऊँ मो स्मार्ट ट्यूशन कैंप को। तो पिलाने देख तुम मो वीडियो नहीं आसी आमर कही तुम किसी क्वेश्चन देवी बोली। तो ये क्वेश्चन टाक भल भाव देखी दे जाओ आहरी मो क्वेश्चन ऑब्जेक्टिव टाइप रो आनिकी देवी तुम राति। तो ये क्वेश्चन टाक भल भाव देखी दे जाओ कहीं ए बहुत परीक्षा उपयोगी क्वेश्चन अच्छी परीक्षा 100% आसो। तो आपको भल भाव प्राक्ट कर जाओ। एथर जीव विज्ञान आमर भौत विज्ञान दुईटा को मिसई कर तो आपको भल भाव देखी दियो। विद्युत प्रतिरोध गुड़िकर पंक्ति सीरीज संजोग बा समांतर संजोग प्रत्येक क्षेत्र में समतुल्य प्रतिरोध निर्णय करने सूत्र गुड़िक निगमन कर। ये 5 मार्किया क्वेश्चन अच्छी ता ऑप्शनल अच्छी विद्युत स्रोत संपर्कित जूल का तापन नियम निगमन कर गृह विद्युत पथरे फ्यूजर कार्यकारिता बुझ। यहाँ 5 मार्किया क्वेश्चन अच्छी हाँ यहाँ तुम सेट ए अच्छी जोटा कि तमें भल भाव आंसरटा प्रैक्टिस कर। आउ बहुत शीघ्र मु ऑब्जेक्टिव टाइप क्वेश्चनटा आंसर नहीं आसबि से लगी तुम कौन कर चैनल को सब्सक्राइब कर आउ निज सांग मान के वीडियोटा शेयर कर जहाँफल तुम सांग मानकर हेल्प हो। ठीक अच्छे जिते शीघ्र तुम चैनल को कौन कर निज सब्सक्राइब कर रख तुम कौन कर मु जो वीडियोटा पकेबी आप ऑब्जेक्टिव टाइपटा तुम निश्चय पाइपर। हाँ मुझे काली चेष्टा कर राति 4 ରୁ 5ଟା भितर तुमको ऑब्जेक्टिव टाइप क्वेश्चन दवापाई। ठीक अच्छे विथ आंसर आ चेष्टा कर राति भितर देवी जब ना कल सकाल 4 ରୁ 5ଟା भितर। ठीक अच्छे ओके नेक्स्ट समीप दृष्टि कौन रश्मि चित्र सहायता बुझ। चषमा व्यवहार करी यह किपरि दूरीभूत कराए रश्मि चित्र सह आलोचना कर। यहाँ गोटे क्वेश्चन देला किंबा दूरदृष्टि कौन रश्मि सहायता बुझ रश्मि चित्र सहायता बुझ। चषमा व्यवहार करी यह किपरि दूरीभूत कराए रश्मि चित्र सह आलोचना कर। ये दुईटा भर जेकोसी गोटे कर यहाँ तुम 3 मार्किया क्वेश्चन अच्छी तो 3 मार्किया क्वेश्चन टाक भल भाव अटेंड कर। तो नेक्स्ट देखिए वायु थिबा एक आयत घनाकार काचखंड मध्य रश्मिर प्रतिसरण जो पार्श्व विस्थापन रश्मि चित्र सह बुझ। यहाँ गोटे 2 मार्किया क्वेश्चन अच्छी ता ऑप्शनल अच्छी एक लेंस रो पावर कौन बुझ। 25 सेंटीमीटर फोकस दूरता विशिष्ट अवतल लेंस रो पावर निर्णय कर। तापर देखिबा कौन देछि भौत विज्ञान रे देख आ गोटे 5 मार्किया क्वेश्चन आसिला प्रत्येक क्षेत्र में कैटायन आनायन उल्लेख करी एवं डॉट और क्रॉस इलेक्ट्रॉन गुड़ी को संरचना माध्यम सोडियम फ्लोराइड अणुर गठन एवं मैग्नेशियम क्लोराइड अणुर गठन आलोचना कर। किंबा कार्बोनेट धातुपिंड और सल्फाइड धातुपिंड प्रत्येक विशुद्ध धातुपिंड किपरि निष्कासन कराए अवलंबनीय पद्धति गुड़िक उदाहरण और समीकरण सह आलोचना कर। ए क्वेश्चनटा भल भाव देखीदे जीव समस्या आर आंसर जब तुम चाहो तो कमेंट कर मुझे चेष्टा कर आंसर जाने जे तुम रेस्पॉन्ड भल रहा ना निहाती बहुत शीघ्र मुझे शीघ्र तुम कौन कर चैनल को सब्सक्राइब करी कमेंट कर कि नाई सर आमको निहाती दरकार ऑब्जेक्टिव टाइप क्वेश्चन तो निहाती मुझे तुमको हेल्प करी आ बहुत शीघ्र नहीं कि आसबि। नेक्स्ट जीवा देख 3 मार्किया क्वेश्चन है सह संयोजक बंध कौन बुझ और इलेक्ट्रॉन डॉट क्रॉस चित्र माध्यम नाइट्रोजन अणुर गठन आलोचना कर। एवं किंबा आधुनिक पर्याय सारणी पर्याय गुड़िकर मौलिक गुड़िकर योज्यता परमाणुर आकार एवं धातव प्रकृति किपरि समय क्रमान्वय परिवर्तित होता है आलोचना कर। तुम कही 7:30 पूर्व तुमको देवी 7:30 8टा भितर तो मुझे बहुत शीघ्र देती से सब इंपोर्टाट क्वेश्चन होगा। तो आपको भल भाव प्राक्ट करके जाओ निहाती यार भर तुम परीक्षा क्वेश्चन पाइज। तापर देखिए आम तापर नंबर संश्लेषण प्रतिक्रिया कौन संश्लेषण रासायनिक प्रतिक्रिया और विस्थापन रासायनिक प्रतिक्रिया कौन प्रत्येकर गोटे लेखा उदाहरण दे रासायनिक समीकरण बुझ। यहाँ नंबर 2 माने 2 मार्किया क्वेश्चन आसो। आउ गोटे देछि विघटन रासायनिक प्रतिक्रिया एवं द्वैत विस्थापन रासायनिक प्रतिक्रिया कौन प्रत्येकर गोटे लेखा उदाहरण दे रासायनिक समीकरण सह बुझा को उदाहरण दे भल भाव बुझेब कि चित्र आवश्यक आ कि चित्र आवश्यक नहीं से मत देदी जोटा चित्र अनावश्यक लिखी तो तादर चित्र तुम मैंने कर को जीवा देखिया लास्ट क्वेश्चन आमर आम कौन आलोक प्रतिसरण नियम 2टी को लेख
ଏକ ମାଧ୍ୟମର ପରମ ପ୍ରତିସରଣାଙ୍କ n କ'ଣ ବୁଝ ଆଉ ଗୋଟେ ଦେଇଛି N21 ଓ N12 ପ୍ରତ୍ୟେକ କ'ଣ ବୁଝ ଓ ଆଲୋଚନା କର କିମ୍ବା ମାନବ ଚକ୍ଷୁର ସମାୟୋଜନ ପାୱାର କ'ଣ ଓ ଏହା କିପରି କାର୍ଯ୍ୟକାରୀ ହୁଏ ବୁଝ ଏକ ସୁସ୍ଥ ମାନବ ଚକ୍ଷୁ ପାଇଁ ଦୂରବିନ୍ଦୁ କ'ଣ ଓ ନିକଟ ବିନ୍ଦୁ କ'ଣ ଲେଖ ଏଇଟା ଆମର 3 ମାର୍କିଆ କ୍ୱେଶ୍ଚିନ୍ ଅଛି ତାପରକୁ ଯିବା ଆମେ ଦେଖ ହୋମୋଲୋଗ ଶ୍ରେଣୀ କ'ଣ ଉଦାହରଣ ଦେଇ ବୁଝ ହୋମୋଲୋଗ ଶ୍ରେଣୀର ସାଧାରଣ ଅଣୁ ସଂକେତ କ'ଣ ମଧ୍ୟ ବୁଝ 2 ମାର୍କିଆ ଅଛି କିମ୍ବା ସଂରଚନାତ୍ମକ ଆଇସୋମର କ'ଣ ଗ୍ରାଫିକ୍ ସଂକେତ ସହ ଉଦାହରଣ ଦେଇ ବୁଝ ଏଇଟା ଥିଲା ଆମର ଫିଜିକାଲ ସାଇନ୍ସର କ୍ୱେଶ୍ଚିନ୍ ତାପରେ ଆମେ ସେକ୍ସନ୍ 2 କୁ ଯିବା ଆମର ଜୀବବିଜ୍ଞାନ ଜୀବବିଜ୍ଞାନ ଦେଇଛି ମନୁଷ୍ୟ ଶୁକ୍ରାଣୁର ଏକ ନାମାଙ୍କିତ ଚିତ୍ର ଅଙ୍କନ କର ବର୍ଣ୍ଣନା ଅନାବଶ୍ୟକ ମାନେ ଏଇଟାରେ କ'ଣ କରିବ ନା ତୁମେ କି ମାତ୍ର ଚିତ୍ରଟାକୁ ହିଁ ଆଙ୍କିବ କ'ଣ କରିବ ଚିତ୍ରଟାକୁ ଆଙ୍କିବ ଆଉ ବର୍ଣ୍ଣନା ତାର ବିଷୟରେ କିଛି ଲେଖିବା ମଧ୍ୟ ଦରକାର ନାହିଁ କେବଳ ଚିତ୍ରରେ କେଉଁଠୁ କ'ଣ ରହିଛି ସେଇ ଜିନିଷଟାକୁ ଦର୍ଶେଇବ ନେକ୍ସଟ ମନୁଷ୍ୟ ରେଚନତନ୍ତ୍ରର ଏକ ନାମାଙ୍କିତ ଚିତ୍ର ଅଙ୍କନ କର କ'ଣ ମନୁଷ୍ୟ ରେଚନତନ୍ତ୍ରର ଏକ ନାମାଙ୍କିତ ଚିତ୍ର ଅଙ୍କନ କର ଏଥିରେ ମଧ୍ୟ କ'ଣ ବର୍ଣ୍ଣନା କିଛି ଦରକାର ପଡ଼ିବ ନାହିଁ କିଛି ବର୍ଣ୍ଣନା କରିବା ନାହିଁ କେବଳ ତୁମମାନେ କ'ଣ କରିବ ଆକୁ ଚିତ୍ରଟାକୁ ଆଙ୍କିକି ତାର ଡାଇଗ୍ରାମରେ ଯାହା ଯାହା ବି ଅଛି ସେଗୁଡ଼ା ସବୁ କେବଳ ଚିହ୍ନେଇବ ଆଉ କିଛି ଲେଖିବ ନାହିଁ ନେକ୍ସଟ ବାର କହି ରଖୁଛି ପିଲାମାନେ ଆକୁ ଭଲ ଭାବରେ ପ୍ରାକ୍ଟିସ୍ କରିକି ଯାଅ ଆଉ କାଲି ତୁମେ ପରୀକ୍ଷାରେ କ୍ୱେଶ୍ଚିନ୍ ଦେଖିବ ନିହାତି ତୁମମାନଙ୍କ ମନ ବହୁତ ଖୁସି ରହିବ ଠିକ୍ ଅଛି କାହିଁକି ନା ପରୀକ୍ଷାରେ ମୁଁ ଯାହା ବି ସବୁ ସେଟ୍ ପକାଇଛି ଯଦି ତାକୁ ଦେଖିନ ତାକୁ ଦେଖ ତା ସହିତ ଆକୁ ମଧ୍ୟ ଦେଖିକି ଯାଅ ଏଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ ତୁମମାନଙ୍କ ପାଇଁ ସଂଶକ୍ତି ତତ୍ତ୍ୱ ଦ୍ୱାରା ଉଦ୍ଭିଦରେ ଜଳର ପରିବହନ ବୁଝାଅ କିମ୍ବା ମନୁଷ୍ୟ ଅଗ୍ରମସ୍ତିଷ୍କର ବିଭିନ୍ନ ଅଂଶ ଓ ତାର କାର୍ଯ୍ୟ ବର୍ଣ୍ଣନା କର ଏଇଟା ଏଇ ଦୁଇଟା ଭିତରୁ ଯେକୌଣସି ଗୋଟେ ଭଲ ଭାବରେ ଦେଖିକି ଯାଇଥାଅ 5 ମାର୍କିଆ କ୍ୱେଶ୍ଚିନ୍ ପଡ଼ିବ ଆଉ ଏଇଟା ଶୁଣ ମନୁଷ୍ୟ ଅଗ୍ରମସ୍ତିଷ୍କର ବିଭିନ୍ନ ଅଂଶ ଓ ତାର କାର୍ଯ୍ୟ ନିହାତି ଏଇଟା ତୁମେ ଭଲ ଭାବରେ ଦେଖିକି ଯାଉଥାଅ 100% ଠିକ୍ ଅଛି ସିଲେକ୍ସନ୍ ଅଛି ଏଇଟା ତାପରେ ଦେଖିବା ପରିସଂସ୍ଥାରେ ଉତ୍ପାଦକ ଭକ୍ଷକ ଅପଘଟକର ବିବରଣୀ ଦିଅ କିମ୍ବା ପ୍ରାକୃତିକ ସମ୍ପଦ ସଂରକ୍ଷଣର ସମ୍ବରଣ ଓ ପୁନଃଚକ୍ରଣ ବର୍ଣ୍ଣନା କର ଇଏ ମଧ୍ୟ ଅଛି 5 ମାର୍କିଆ କ୍ୱେଶ୍ଚିନ୍ ତାକୁ ଟିକେ ଭଲ ଭାବରେ ବର୍ଣ୍ଣନା କରିକି ଲେଖିବ ଆଉ ହଁ ତୁମମାନଙ୍କର ଯଦି କୌଣସି କ୍ୱେଶ୍ଚିନ୍ ବି ଆସୁନି ତ ଟିପ୍ସଟେ ଗୋଟେ ଦେଉଛି ତ ସେ ଟିପ୍ସଟା ଶୁଣ ତୁମମାନେ ଯଦି କିଛି କୌଣସି କାରଣରୁ ଗୋଟେ କ୍ୱେଶ୍ଚିନ୍ଟା ପଡ଼ିଛି ବଟ୍ ତୁମକୁ ଆସୁନି ସେ କ୍ୱେଶ୍ଚିନ୍କୁ କେବେ ସ୍କିପ୍ କରିବନି ସେ କ୍ୱେଶ୍ଚିନ୍ରେ ଯାହା ବି ପଡ଼ିଛି ସେଇ ବିଷୟରେ କିଛିଟା ବର୍ଣ୍ଣନା କରିକି ତୁମେ ଲେଖିକି ଆସିବ ଯାହା ପଢ଼ିଛ ତାକୁ ଲେଖିକି ଆସିବ ଗ୍ୟାରେଣ୍ଟି ଦେଉଛି ନା ମାର୍କ ଆସିବା କଥା ଆସିବ କିନ୍ତୁ କାହିଁକିନା ତୁମେ ଯଦି ଆଟେମ୍ପ୍ଟ ନ ନେଉଛ ତାହେଲେ କ'ଣ ଟୋଟାଲି ମାର୍କ ମିଳୁନି ତ ଯଦି ଆଟେମ୍ପ୍ଟ ନେଉଛ ତ ଟିଚର ମାନେ କିଛିଟା ଇମ୍ପ୍ରେସନ୍ ମାର୍କ ଗୋଟେ ଦେଇଥାନ୍ତି ଠିକ୍ ଅଛି ନେକ୍ସଟ ଦେଖିବା ଆଲୋକ ଶ୍ଳେଷଣର ଆଲୋକ ଶକ୍ତି ଶୋଷଣ ଠାରୁ ଆରମ୍ଭ କରି ଶର୍କରା ପ୍ରସ୍ତୁତି ପର୍ଯ୍ୟନ୍ତ ରାସାୟନିକ ପ୍ରକ୍ରିୟାର ସୋପାନ ଗୁଡ଼ିକୁ ଲେଖ କିମ୍ବା ଗ୍ଲାଇକୋଲିସିସ୍ ଓ ସୁରାସର କିଣ୍ୱନ କ'ଣ ବୁଝାଅ ଏ ସବୁ ସର୍ଟ କ୍ୱେଶ୍ଚିନ୍ 2 ମାର୍କିଆ ଅଛି 5 ମାର୍କିଆ ଅଛି ଭଲ ଭାବରେ ପ୍ରିପେୟାର କର ସୌରଚୁଲାର ଗଠନ ଲେଖ ଚିତ୍ର ଅନାବଶ୍ୟକ ଚିତ୍ର କରିବନି ଏଥର କେବଳ ଡେସ୍କ୍ରାଇବ୍ କରିବ ମାନେ କ'ଣ ଲେଖିବ ତା ବିଷୟରେ ବର୍ଣ୍ଣନା କରିକି ଜଳଛାୟା ପାଇଁ କେଉଁ କେଉଁ ପଦକ୍ଷେପ ମାନେ ନିଆଯାଇଥାଏ ଏଇଟା 100% ସିଲେକ୍ସନ୍ ତାକୁ ଦେଖିକି ଯାଇଥିବ 3 ମାର୍କିଆ ପଡ଼ିବ ନେକ୍ସଟ ଦେଖ ଅବଶେଷାଙ୍କ କ'ଣ ଏହାର ଗୋଟିଏ ଉଦାହରଣଟେ ଦିଅ ଅବଶେଷାଙ୍କ କ'ଣ ତାର ଉଦାହରଣ ଦେବା ଓ ଲିଙ୍ଗ ନିର୍ଦ୍ଧାରଣରେ ସେକ୍ସ କ୍ରୋମୋଜୋମର ଭୂମିକା ମଧ୍ୟ କ'ଣ ତାକୁ ମଧ୍ୟ 2 ମାର୍କର ଆନ୍ସର ଛୋଟ ଆକାରରେ ଲେଖିକି ଆସିବ ତାପରେ ଧମନୀ ଓ ଶିରା ମଧ୍ୟରେ ରକ୍ତ ସ୍ୱାଭାବିକ ଭାବେ କାହିଁକି ଜମାଟ ବାନ୍ଧି ନଥାଏ ଏଇଟା ଗୋଟେ 2 ମାର୍କିଆ କ୍ୱେଶ୍ଚିନ୍ ଅଛି ତା ଅର୍ରେ ଅଛି ଫ୍ଲୋରିଜେନ୍ ଓ ଫାଇଟୋକ୍ରୋମ ଫୁଲ ଧରିବା ପ୍ରକ୍ରିୟାକୁ କିପରି ନିୟନ୍ତ୍ରିତ କରନ୍ତି ଏତିକି ତୁମମାନଙ୍କ ପାଇଁ କ୍ୱେଶ୍ଚିନ୍ ଥିଲା ଆକୁ ଭଲ ଭାବରେ ପ୍ରିପେୟାର କରିକି ଯାଅ ଆଉ ବହୁତ ଶୀଘ୍ର ତୁମମାନଙ୍କ ପାଇଁ ମୁଁ ଅବଜେକ୍ଟିଭ୍ କ୍ୱେଶ୍ଚିନ୍ ନେଇ ଆସିଛି ଚେଷ୍ଟା ଚାଲିଛି ଆମର ନିହାତି ତୁମକୁ କ୍ୱେଶ୍ଚିନ୍ ମିଳିବ ତ ଚେଷ୍ଟା ଚାଲିଛି ତ ତୁମମାନେ ବ୍ୟସ୍ତ ହୁଅନି ସମସ୍ତେ ଭଲ ଭାବେ ପ୍ରିପେୟାର କର ମୁଁ ଆଣିକି ଦେବି ଓକେ ରହିଲି ଅଲ୍ ଦି ବେଷ୍ଟ